ยังใส่ลูกชาบิโอยิงคงนี่บาร์เลยบอกเลยว่าแกงเอาเราชิดจามเอลูจะเอาแต่แกไม่มีเล่นเขาบ่เนาะโอเคอะแกงเอาชิดเดลูเลยบิโอจะเอาดีเป็นมาเลยด้วยอะไรดีมาเลยแกงเอาด้วยจริงลูกโซบิโอชิดลูลาเลยลูด้วยอะไรไอ้รู้จะเอาแต่แกวันตามีบาร์เลยแกงเอาคุณลูกมีชิดไปจ้าลูกวันตามีจะเอาเปลี่ยวเลยเปลี่ยวเลยจริงเลยคงมาเลยครับเอาล่ะเลยจะมาไอ้มาละแกงเอาบางหมดก็คลีเลยข้าวยาวฉีดเราอันนี้บ่เนาะจะมาด้วยมาฉีดคลีอารมณ์จะมาเนี่ยตาตะมีลูกไปบ่เนาะหัวบ่ลูกเล็กๆสมมุติก็ตาตะมีโอ้ตะหน้าไม่เปียกตัวโหลแกจมารู้ดิคลีอ่ะแล้วเจ้าเราเนี่ยมาผิดอ่ะตัวบลูความเลยเรามวยท่าได้หาดิอะคงเนาะคลีดิลูกเว้ยขันซ่าเราเนาะมะแน่สู้ตูเว้ยจุ้ยบ่เนาะอลุไม่ตั้วกันตูจุ้ยเราไม่ชิวสู้เลยไอ้มาฉีดคลีอ่ะจุ้ยไปบ่เนาะบอกไม่สู้เปลี่ยนไลน์เลยตัวเราจูจ้าเลยไอ้เปลี่ยนหมดอย่างน้อยสุดตรุไม่ชื่อน้อสุดเองไอ้ไม่เปลี่ยนเลยบ่ไม่ผิดตรุชื่อได้เฉยจ้ะรอตู้ซอปูซื้อได้ญาติเป็ดจ้ะไอ้ไม่เปลี่ยนแม้ไม่เนียนไห่น้อบ่แล้วซอเปลี่ยนตู้ตาดิจูแม้ห่าโอ้ตริยาเนี่ยงาตาดิส่องเนี่ยตะเกเรแล้วตรุว่าปูเปาะหมดตรุว่าตะเกเรแล้วเปลี่ยนมาล่ะไม่ทิ้งโอ้ตรุส่องเนี่ยเนี่ยมาเว้ยส่องเนี่ยบ่เนาะไอ้อันนี้เบ้มาบ่ขออไอ้รอไอ้ห่านี่ตรุเนี่ยตันยอเนี่ยปูพี่รอผิดล่ะအဲ့ဒါကြောင့်မို့လို့ခုနလိုမျိုးဒီဟာကိုပတ်စံပေးလို့ရောင်းလိုက်မယ်ဆိုတဲ့ဟာဒါပတ်စံနဲ့ကျွန်တော်ထင်တော့ဒီဟာပြောမယ်ဆိုဓာတ်လည်းတန်ရုံးစင်ပဲပေါ့နော်တန်ရုံးစင်ဆိုတော့အဲ့ပတ်စံနဲ့တော့တန်မိုးဖျက်လို့မရဘူးခင်ဗျဟုတ်ဆန်သားချက်ကတော့လေကျွန်မအဲ့လိုလာဝဲတဲ့ဟိုဟာကိုပေါ့နော်သူ့ကိုလည်းကျွန်မလေးစားပါတယ်ဘာဖြစ်လို့လဲဆိုတော့ကျွန်မသားလေးကိုချစ်ပြီးတော့ပေါ့နော်သူတန်မိုးထားပြီးတော့လာဝဲပေးတာဒါလည်းသူကတကယ်ကိုထိတ်ဆန်ချစ်မြတ်နိုးလို့ပေါ့နော်ပြီးတော့ထိတ်ဆန်ချစ်မြတ်နိုးတဲ့လူမှပဲဒီလိုမျိုးစိတ်နဲ့ဒီလိုမျိုးအဒီကတော့စိန်ခေါ်မှုတော်ဟိုစိန်ခေါ်မှုကြီးကြီးမားမားယူသွားပါဘောเนาะ။ဘာလို့လဲဆိုတော့ဒီလိုကားမျိုးကရိုက်ဖို့အမှန်တိုင်းပြောရရင်လွယ်တဲ့ကားမျိုးတော့မဟုတ်ဘူး။ရိုက်ဖို့ဟိုဟိုဘယ်လိုပြောမလဲရိုက်ဖို့ဟိုကျိုးရိုက်ဖို့စဉ်းစားရင်တော့မှလွယ်ပါမလားဆိုဖြစ်မှာပေါ့เนาะ။တကယ်လည်းရိုက်ဖို့မလွယ်ပါဘူး။အဲ့ဒါကိုပဲကျွန်တော်လည်းမရိုက်ခင်တော့ဒီကားကိုစဉ်းစားမိတယ်။ငါရိုက်လို့ရပါမလား။ငါရိုက်နိုင်ပါမလား။ငါလုံနိုင်ပါမလားဆိုတော့ကျွန်တော်မှစိုက်ကိုရှိတယ်မရိုက်ခင်ကစားရဖို့ဆုံးဖြတ်တော့ပေါ့เนาะ။ဒါပေမဲ့ကျွန်တော်တေချာစဉ်းစားရရတယ်ငါရအောင်လုံထိုင်တယ်ငါလုံထိုင်တယ်ဆိုတော့စိတ်တစ်ခုတည်းရဲ့ဥဆောင်မှုနဲ့ကျွန်တော်ဒီကားကိုရအောင်ရိုက်ခဲ့တာပေါ့နော်ပိုင်းတကုံနဲ့ကကြတော့ဟိုကျွန်တော်တို့ဟိုခါလိုက်ရုပ်ရှင်ရိုက်တယ်လို့ပေါ့နော်အတူတက်ကာရက်တာကတော့ကျွန်တော်ဒီတခြားကားတွေရိုက်တာနဲ့တူတယ်ကျွန်တော်ဇလန်းပေါ်မှာပဲတပွင့်ရဲ့ character ပြီးရင်သူ့ရဲ့တန်ဖိုးအတက်အကျသူ့ item ထိန်းရမယ့်နေရာတွေသူ့ရဲ့တန်ဖိုးတွေပေါ့နော်ဇလန်းမှာရှိတဲ့သူ့အရေးကြီးတဲ့နေရာတွေပြီးရင်ဦးစင်းတပါဖြစ်နေဖို့ item တွေဦးစင်းရှင်ဆန္ဒဆိုတဲ့ဦးစင်းလေးဖြစ်နေဖို့အတွက်ပေါ့နော်အဲ့အဲ့ဒီဟာမျိုးတွေကိုကျွန်တော်တို့အဓိကလိုက်ထင်ထားတယ်ဒါပေမဲ့တဘုံထင်ရတာပြောမယ်ဆိုကျွန်တော်တို့အဲ့လောက်ထိအခက်ခဲအများကြီးမရှိဘူးအဲ့ဒီကားမှာလည်းတဘုံရဲ့ item တွေကိုကျွန်တော်သူ့ကျွန်တော် spine တို့လို့ဖြစ်မှာဆိုလို့ခုနိမပြောသေးတဲ့ item တွေရှိရပါတော့เนาะရုပ်ရှင်ထဲမှာကြည့်တော့မှတွေ့လိမ့်မယ်တဘုံကတကယ်ရှင်ဆန်သားဆိုရယ်ဦးစင်တပါဖြစ်ပြီးတော့သူ့ item ဘယ်လိုလောက်ရလဲဆိုတဲ့ဟာအဲ့ item တွေကိုတန်ဖိုးတွေကိုကျွန်တော်ချိန်ထားပြီးသားပေါ့เนาะသူနဲ့လည်းတိုင်ပင်ပြီးသားသူ့လည်းကျွန်တော်မျက်စိရဲ့မှာမြင်ထားတဲ့အတိုင်းသူ့ကိုကျွန်တော်ကြိုပြီးရှင်းပြထားပြီးသားသူ့မျက်စိရဲ့မှာလည်းမြင်နေအောင်ကျွန်တော်မြင်တဲ့အတိုင်းသူ့မြင်နေအောင်သူ့ကိုကျွန်တော်ကြိုပြီးတော့ပြောပြီးသားအဲ့တော့သူနဲ့ကျွန်တော်နဲ့နားလည်းမလွဲစရာမရှိတော့ဘူးပေါ့နော်အဲ့ item တွေကိုလည်းသူ့စင်းပေါ်မှာမရရအောင်စ조사ပြီးတော့သူရအောင်ကျွန်တော်လိုချင်တဲ့ item တွေရအောင်လှုပ်သွားပေးတယ်ပေါ့နော်အဲ့တကောနဲ့ပတ်သက်ပြီးတော့အဲ့လိုအခက်အခဲအများကြီးမရှိဘူးအဓိကတော့ကံကောင်းကိုပဲကျွန်တော်ကံကောင်းမှလည်းဒီကားမှာ item တွေရှိတယ်အဲ့ item တွေကိုရအောင်ဘယ်လိုလုပ်မလဲဆိုတော့ကျွန်တော် option မျိုးစုံနဲ့စဉ်းစားပြီးရိုက်ခဲ့ရတာပါသူ history ရှိရသူကံနဲ့တူတယ်အဲ့ဒါတော့ဘာဖြစ်လို့လဲဆိုတော့ကျွန်တော်တို့ပထမရိုက်ဖို့ကျွန်တော်အချင်းချင်းပြောပြမယ်နော်
จ้าเราปนมาเยอะผู้ช่วยท่านเลยหากแต่คนในใจมันเบียบพี่ดอกแกงเก้าสุดเลยเก่าเนี่ยตู้มาหกไอ้ท่านว่าแต่คนว่าไอ้ตู้อันนี้เปลี่ยนลาบีก่อนแล้วไม่มาตู้เลยคุยเลยจ้าเราปนมาย้ายผู้สิกุลาปนมาคุยสิลินย้ายผู้สิกุลาแต่คนว่าไอ้หาเลยแล้วไม่มาตู้เลยคุยเลยแต่เขาไปเชียงชีลาไม่อยู่ไม่ใช่อู้ส่อไอ้แล้วไม่คุยเลยตัวตู้ยังมาไม่ทันตู้เลยเพียบบุบไปเลยไอ้กองเลยจ้าเราแกงเก้าลุ่นเนี่ยไม่ปีท่าบีดอกไอ้กองนี้เนี่ยย้ายผู้ไปเลยด่าแต่ไม่จ้องจ้องจ้องไอ้กองนี้เนี่ยย้ายผู้ก็แบบเพี้ยนหายหัวเนาะแบบเพี้ยนหายหัวตู้กูจะน้องเทรนบุจะน้องดีกามาแกงงอร้องไม่ไอเดียเนี่ยตู้เลิกผู้เทรนบุน่าจะอัดแค่เคดีบ่เนาะไอ้หายเลิกผู้เดิมแบบเพี้ยนหายเนี่ยอัดด้วยจังมุลุจะน้องไอ้เชียงยาเรามาน่าจะแปลนตะคู่เปลี่ยนเปลี่ยนมีดอกแกงงอจะน้องเปลี่ยนมีดอกไอ้เชียงยามาไอ้ยอดเทรนนั้นเนี่ยจะน้องเปลี่ยนได้ไหมเนี่ยได้ไหมมีดอกอัดเต็นท์เราตัวเราเลเบอร์ดอนเนี่ยย้ายด่าอัดเต็นท์เราตัวเราจะน้องอาจารย์บีไอ้เดียวจะนอนเลเบรดอร์กูยุ้ยเชยพี่รอดีดีแกงเก้าดีแกงเก้าบ่เนาะดีแกงเก้ายุ้ยเชยพี่รอแกงเก้าเนี่ยย้ายเชียร์ตาบ่จ้ะอ๋อตอนนี้เอาแกมาสุชิบุรออ่ะเราเฉยอาจารย์เฉยมาไปไล่เอาแต่ก่อนเออขนาบุเลยยัดยัดไปเราบ่ยัดไปเราขนาบุเลยแต่ก่อนเลยซะเนี่ยตะไลสันชิปีตาลูสุรอตรงเนี้ยยัดไปเราตุ้ยมาหนีไล่ตาเนี่ยตรงเนี้ยแกมาสุชิบุแกมาสุชิบุซะอายแกมาสุชิบุอ่ะเปียวบ่ฮู้บ่เนาะตรงเนี้ยตีวาบิยินนี่ตวายบ่เนาะเดี๋ยวเนี่ยเดี๋ยวตีทัวร์ได้ปုံสันผิดทัวร์ย้ายได้เฉยๆมาเราตะซินยูสิเปลี่ยนပြီးတော့มาย้ายขึ้นมาแล้วตะบงอ่ะดูกันกองเนี่ยดูปูပြီးတော့แคมเปญซีออกနေတယ်ซ่อดาတို့ตัวหมုံจ้วยดาတို့မျိုးสုံบ่เนาะไอ้หลุนีแลမျိုးสုံต้งပြီးတော့ตะบงอ่ะแลไอ้หลุหลุดไอ้หลุမျိုးเราย้ายขึ้นอ่ะล่ะป่ะไอ้หลุမျိုးတော့ไอ้หลุမျိုးတော့เราหัวไม่ยื้อเหยท้าบ่เนาะだแม้ตัวว่าแลตัวลุกถ่ายยุคชินจี้มาเว้ยปูပြီးတော့ตีอ่ะมาไอ้တော့ตะเกเรลุอาเกดมีတော့မဟုတ်ဘောเนาะအဲ့လိုအထူးစုလိုဟာမျိုးကံကောင်းတာရခဲ့မယ်ဆိုရင်တော့ကျွန်တော်တို့လှုပ်ရတာလဲပို့ပြီးတော့ပို့ကျင်းတ်မှုကျင်းတ်တယ်ပြီးတော့ပို့ပြီးတော့လဲပြောင်းမိပါဘောเนาะကံကောင်းအတွက်လဲပို့ပြီးတော့ကျွန်တော်ပို့ပြီးဂုံပြီးမှာပြီးတော့ကျွန်တော်တို့နိုင်ငံအတွက်လဲဟိုနောက်တစ်ခုဟိုကျွန်တော်နိုင်ငံမှာမရှိသေးဘူးလေအဲ့လိုမျိုးရခဲ့ဘူးတာမရှိသေးဘူးအိန္ဒိယမှာဆိုရှိတယ်ชาลีบ่เนาะไอ้โหลမျိုးရှိရဲ့ဆိုတော့ကျွန်တော်နိုင်ငံမှာလဲဒီလိုမျိုးยาแกงก็တကယ်လို့သာยาခဲ့မယ်ဆိုရင်တော့သူ့အတွက်လဲအများကြီးကျွန်တော်ဂုဏ်ယူမိပါပဲလို့ပြောနေပါတယ်ကျွန်တော်တို့แกงကောင်းရုပ်ရှင်ကားကြီးကိုတပတ်ခါပေါ့เนาะနိုဝင်ဘာ24ရက်နေ့ကျရင်ကျွန်တော်တနင်္ဂနွေလောက်ရုပ်ရှင်ဦးနေမှာစပြီးတော့ပြတတ်ပြီပေါ့แกงကောင်းကိုအခုလိုမျိုးချစ်ပေးရလဲကျွန်တော်ကျေးဇူးတင်ပါတယ်แกงကောင်းကားယုံတင်တဲ့แกงကောင်းရုပ်ရှင်ကားကြီးယုံတင်တဲ့အချိန်ကျရင်လဲကံကောင်းကိုချစ်တဲ့စိတ်လေးနဲ့လာပြီးတော့ကြည်ပေးကြပါကံကောင်းလည်းအဲ့ထဲမှာ item တွေအများကြီးလှူထားတယ်ပေါ့နော်လှူထားတယ်ဆိုတော့သူ့ကိုလည်းလာကြည်ပေးကြပါလို့ကျွန်တော်ဖိတ်ခေါ်ခြင်းပါတယ်ခင်ဗျာ